ဂျွန်2024ခုနှစ်နာရီ33မိနစ်ခင်တပုတ်တန်ရှားနေရတယ်ဒီအပြာရောင်လေးအပြာရောင်လေးကိုကျမအမြဲတမ်းဒီမှာထားတယ်ကျမအချင်းကတိုက်ပြီးဝင်ဒီမှာလာလာထားတယ်တသားရဟာကိုမနေ့ရဟာကိုမှန်တင်ကုန်မှာတွေ့တယ်โอเคမနေ့ရတသားလေးရောကျမရဲ့တပုတ်တန်ရောဒီမှာဘာဖြစ်လဲဆိုတော့မနေ့ရဘာအမှတ်တရရှိလဲဆိုတော့ကျမရဲ့တပုတ်တန်ကိုကျမတိုက်ပြီးတော့တသားလေးလည်းတိုက်ပြီးနောက်ခုစလုံးရေကန်ထဲကိုပြုတ်ကြမဲ့အချိန်မှာကျမဒီဟာလေးကိုကင်ပြီးတော့ဒီဟာလေးကိုကင်ပြီးတော့ကိုဟာလေးကပြုတ်ကြသွားတာတတလေးစင်းကောက်ဆိုပြီးစင်းကောက်နောက်ခုစလုံးဒီမှာထားတာမနေ့ကဒီနေ့မှလည်းရှာမတွေ့ဘူးကလေးရဲ့တပုတ်တန်ဟိုမှန်တင်ကုန်ကိုရောက်ဒီအပြာရောင်လေးဘလုံးမရှာမရအောင်ရှာနေရအခုဒီမှာဒါအောင်ရှောက်ရှာနေရတပုတ်တန်တစ်ချောင်းဒီမှာဘာမှမရှိဘူးဒီမှာတပုတ်တန်နဲ့တူတာဆိုလို့တခုမှမရှိဘူးအယုတ်ဖယ်ကြည့်ဘာမှမရှိဘူးဒီမှာဘာမှမရှိဘူးဘာမှအောင်မရှိတာတကယ့်ကိုအရှင်နေကိုယ်အိမ်လောက်ရှင်းတာကိုယ်အိမ်ပဲရှိပစ္စည်းတွေလည်းအများကြီးသူများရဲ့လိုမျိုးပုံစုံပုံစီဝယ်ပြီးတော့ထားနေရမှာမဟုတ်ဘူးတဲ့အိမ်ထဲကိုလည်းလူ10ယောက်12ယောက်နေနေရမှာမဟုတ်တိုက်ခန်းတစ်ခုကလေးနဲ့ကျမနဲ့နေတာကလေးဆိုတာလဲတော်ယုံတန်ယုံအဲ့ဒီတပုတ်တောင်ဆော့တဲ့ကလေးမဟုတ်ခုနတော့ဒီအောင်ခွဲလှန်နေဒီအောင်လှန်နေဒီအောင်လှန်နေရှာတယ်တာသိန်းတော့ဖဲထတာသိန်းတော့ဖဲထညင်းနေမမီကိုကိုလောက်တတ်တယ်တော့တပုတ်တန်ရှာအမှန်တကယ်ကဒီအောင်ခုနတော့လှန်ရှာပြီးပြီမတွေ့ဘူးဘာကြောင့်ထွက်ရှာလဲဆိုဗီဒီယို recording လောက်ထားရလေလှန်ရှာမဟုတ်တဲ့ဥစ္စာအဖုံးဖုံးထားတယ်အမလေးတွေ့နေမှာဆိုလို့တပုတ်တန်ပြီးအမှတ်ကမှားတာဆိုတာလာသေးတယ်နေတင်တဲ့နေရာမှာအမှတ်မှားတာဆိုတာနေကစောက်ယူမှုလို့ဒီလိုစကားတွေပြောတာဆိုတာအိမ်ကတခိုးကိုခိုးတာကျင်းတွေပြောရတယ်ညာဘက်ကျရင်ပစ္စည်းတွေအရန်ပြောက်တယ်ဒီမှာအဟောင်းတွေကိုကျမတို့တင်းထားတယ်ကျမမလှုပ်ပြဘူးဘာဖြစ်လို့လဲဆိုတော့ဘယ်နှခုတုံးထားလဲဆိုတဲ့ဟာကိုပြန်ကြည့်လို့ရအောင်ကလေးတပုတ်တန်နှစ်ချောင်းအဟောင်းပြီးရင်ဒီနှစ်ချောင်းအဟောင်းโอเคပြီးရင်ဒီမှာအစိမ်းရောင်တစ်ချောင်းအပြာရောင်တစ်ချောင်းအနီရောင်နှစ်ချောင်းပြီးသွားလို့ရှိရင်ဒီအဝါရောင်နှစ်ချောင်းဟုတ်ပြီနော်ဒီဝါယံကတခုကစူပါ V မဟုတ်ဘူးဒီတိုင်းရိုးရိုးဟာစူပါ V နဲ့ရိုးရိုးဟာနဲ့ကွာတယ်ဒီမှာဆိုရင်အနီရောင်ဆိုလဲရိုးရိုးနဲ့စူပါ V နဲ့ကွာတယ်မတူဘာမှန်းတွေ့လားအကြောင်းလေးနဲ့အဝိုက်ကလေးနဲ့မတူခိုးတာခိုးတာညာဘက်ကျရင်ဘာကြီးခိုးနေမှမသိဘူးဒါနော်ပြထားပြီအခုထောက်ချောက်လိုက်ရှာနေရကျမပါပြေလို့ခိုးမှန်းသိတာလဲဆိုဒီဘက်အဲ့ဒီဥစ္စာပတင်းပေါက်ကနေအများနဲ့အဲ့လိုတလဲတွေဖုံနေပြီးရင်ငှက်မွေးတွေကအစပါတယ်အမှန်တကယ်တော်ယုံတန်ယုံကလူမတက်လို့ရှင်အဲ့ဒီကငှက်မွေးမရဘူးပြီးတော့အဲ့ဒီလမ်းကြားငှက်တောင်ငှက်ကိုတောင်ပန်ဖြတ်ပြီးပြန်လို့မရတော့ငှက်မဝင်ဘူးဒီလမ်းကြားကိုဒီဘက်လမ်းကြားဒါပေမဲ့တခုခုဖြစ်သွားပြီဆိုဒီလမ်းကြားမှာအဲ့ဒီငှက်မွေးလို့ခိုးမွေးလို့အဲ့လိုညညပတ်ပတ်တွေကြားရှာဒီမှာကလေးအယုတ်တွေဖွားထားတာတော့ရှိတယ်ဒါမဲ့လုံးဝမရှိဘူးဒီမှာကျမအန်ဒါဝဲတွေဒီလိုထည့်တယ်ကျမကောင်းမွန်ထည့်တယ်ပြီးရင်ဒီမှာအိမ်နေတခုချင်းစီရှာပြခါပြီးရှာပြတော်ဆောက်ချင်းရောက်တာအဲ့ဒီတခိုးရလေအဲ့ဒီဘာလဲဆိုတော့အဲ့ဒီဘာလဲတပတ်တန်နေကိုလေခိုးတယ်ဗျာတုံးပြီးသွားရင်9ရက်လောက်ပဲရှိတယ်အစ်စ်ခိုးသွားတယ်ခိုးသွားပြီးရင်ပြန်လာပေးလို့ရှိရင်အယောင်တူပုံစံတူဒါပေမဲ့ဗာလဲဆိုရင်တပုတ်တန်အမွှေးမတူတော့ဘူးတပုတ်တန်ကဗမာပြည်လာပါလားမသိဘူးအတုဆိုမာမတောင်းတောင်းကြီးလေပြီးရင်တစ်ခါတုံးပြီးရင်ကြမ်းကြမ်းကြီးအဲ့လိုဖြစ်ဖြစ်သွားမပြော့တော့ဘူးအဲ့လိုပုံစံဖြစ်သွားတာအဲ့ဒါကြီးလာလာထဲ့တာ
ไอ้เนี่ยกูว่าบาเลยสอนักขันนี่นาราโหลนักทางกวยราโหลปีวาโหลสิไอ้หลูမျိုးอตาริปอกตาโหลบาโหลผิดตัดเลยจม้าดิมาอ่ะดาบาแม้นเวทาดาบาแม้นโหตะดาซินเวทาดา Super V โห Super V你妈呢？好嘛，过去的外滩是对的，东东东东都外滩了，你六七十三十，东大镇外滩嘞。 东路亚的，阿公咯，东大镇嘛，他妈龙啊，过去个龙啊嘛，东亚的，他真别去的嘞，他妈杨某说为他的哈的，第一包嘛，这米桶表我们，米桶表我们，米桶表我们，十八岁当年拿的口里两百岁，你妈呢？妈呢？ 这嘛，第四年呢，俺们那边没说，谁养我都喂他了，谁养我都喂他了。这嘛嘛，哎呀，这养我都屋里是啊，三更俺俩的车嘛，到哪站被别哦，变撇别哦，没俺都无所谓哦。这嘛路路，没俺们那块多，我嘞俺等伢的手表，俺来的。这嘛，这看呢，我东等被伢，那都乱那块多，俺等伢手表。 这条路，俺不来的。哎，屋里呀嘞，哥不讲嘞，屋里了嘛好不乖。你妈家一见呢，说话来说，这嘛，上上进外头啊，不然啊，那裤多，那裤多，瑞菲布里呢，滴罗布里呢啦。哎，下里呢，靠里呢，多比啦啦，这嘛外头啦，哎，罗没有那裤，那裤帮我敲汤脚啦，没得，好过滴罗都不哦。 七趟啊呀，够当老杨呢，这不难的，太不够了呢。哎呀妈耶！而且你要这嘛，地头瑞飞嘞，把路来说，哪路进都了不稳了呗。地头不，得得嘞，到我老百姓了哇。哎，下来哦，这嘛把来说，变变变变，要养呗呀。小那小那不呢，咱们万一这下七趟没事的时候，这嘛着，这是回来后做不要。小那。 回来后做比较白，来比较养那个喏。再说话嘞，但那说比回来，再说话嘞，没耽误做比较没外乌，俺都没有理着事。啊，我的妈嘞，这嘞，十八岁呗，大爷，大爷，把来说，对面别绕路，就嘛没养那别事嘞。再说话嘞，假如 expiry 片的路，就嘛拍他嘞别事嘞事。 这嘛，他得汤米的，把别人来说，这嘛，看样吧，看样吧，我们家路的，哎，好啥？多大一点不等的，看样吧，我们家路，明年慢慢养养。这里多大一点？这嘛多大一点？那裤衫拢穿来太来的。啊，我弟们那家了，这里多大一点？你嘛把我们修。啊，行，老王啊，行，你抽干嘛？你抽干嘛？你把汤米，你把汤米，真的在汤米没修。 你干的嘛？你干的嘛？你背来没？你背来，抽起来呀！啊，说不练练练没啊？嘛呢？你干的嘛？ 铁路边，铁路边嘛，不边。现在这嘛，现在我当他嘞。现在后头嘛，加他没修，明年也加完了，明年也加完，我到大理啊，得吃三百米哦，这嘛那那厂铺嘞，这嘛多少米哦，现在太差了，今年嘛那叫没修了，不边。哎，都不等。这嘛，哎那这块地啊，啥地都没有边，没蛋的嘛，这嘛在。 ยังไงส่วนนะเอามาอันนี้ไม่ใช่เอาลูกจะมาไอ้โหซ่าแต่สิสูดจะไปกันเลยเนี่ยไอ้อันนี้เดี๋ยวไปสูดเท่าดาวเนาะเย่เย่เย่มาก็เอาลูกดีดูแต่สิสูดไปเลยเนี่ยไปโหซ่าเอากูเนี่ยพี่เหรอเย่ไปกูเอากูเนี่ยพี่สูดอ่ะที่มาที่นี่อะไรล้มว่ามาทาดาเดนี่อะไรมาทาดาเดนเดี๋ยวนี้มาชีกูไม่ชีดอ่ะชีกูไม่ชีดอ่ะมาเอาหิว
啊，这个表哥表的，老王，是这样的啊，我们是的，你妈那边是，对呀，对呀，看图片的呀，拍来说，到那里呀，最少钱喽，什么油茶杯的，表的，老王有表的，啊，真的表的呀。哎呀嘞，娘娘不讲，哎，得苦的问嘞，不老问妈妈的养路得苦问嘞。可能阿边养喏，阿好嘞也得苦喏，的嘛那苦喏，都阿爸来说，这大些哦，干啦里没有办嘞，东姑是白的。嘛，干啦里没有，爸来说，你来得苦些的嘞，里没有是不？来得里来，来那些来东城的来，俺都没有办喏。阿拉没有外滩的，这大些。啊，表表娃嘞，把张表娃慢慢的。哦，你妈喏，这嘛，啊，这偷来着没？这个没来乌，没来乌。啊，好嘛嘞，表没输赢。啊，好没嘛，给月哥，我慢慢来说。啊，好没嘛，他抄袭了没？别样在抄没事。你妈别样，啊，这都苦偷来的。阿拉表表被抓了，把皮打来说。มันเลยอู้คู่ละคู่ละสเปเชียลจีบอ่ะเนาะจีข้าวอ่ะจีรู้เปียวซีดิเต้าลูกเก่าเนี่ยทำแม่จีรู้คู่ว่าพี่ว่ารู้สิไอ้จีข้าวอ่ะเลยมาจองข้าวนี่ไอ้หลุมอยู่พี่จ้ะตีบาร์เลยมาตีไอ้หลุมไม่ใช่โอ้แต่ช่วงกันเลยเงี้ยเลยอ่ะสาตีเลยเปียวเนี่ยสเปเชียลชาตาเอ็งลงแล้วชาไม่ตุ้ยเสียเปียวกูเปียวละคู่กูคู่ละเว้ยว่าวูมันนักเขียนสูบเยอะสิแต่กูว่าเปล่าเนี่ยมั้งเนี่ยอ่ะท่ามาเนี่ยมั้งมันเนี่ยเราเนี่ยแบบกูก็เลยอ่ะพนันไอที่จีเลยสูยูจูดีมั้งจีสันนายโยงอาจจะกูไม่เนี่ยสีทาร์เลยแต่นายโยไม่เนี่ยต้องใจที่จีทาร์เลยถ้าฟงตะคู่เวชีเดียเสียดีอ่ะวะเนาะถ้าผิวยังฟงถ้าจะรออ่ะผิวยังฟงเปียยังฟงเนี่ยมาดูโตแล้วมันดูกะเลยอ่ะบาเลยสูฟงตะคู่ดูเช่าเสียยังไงน้องลองพี่ตัวไอ้ตัวอาตะขาดด้วยไหนเลยปีน้องฟงตะคู่เนี่ยดูโตเนี่ยตัวเอ๋ลงเนี่ยจ้ะที่จะเว็บบิ้งมันเนี่ยยูจูการ์เนี่ยทีนี้ยูจูเนี่ยโตสั้นนั้นมันจีทาร์เนี่ยเดชโปก็จีได้ไหมไม่รู้เอ้บูไม่รู้เอ้บูเทดีโมอาวาลีYouTube กูเลยมันน่ะงานอะไรมาสักแต่ไม่ได้จีทาร์เลยเด็กประตูจีดำดีงานอะไรงานอะไรมาสักแต่ไม่ได้จีทาร์เลยเด็ก YouTube เลยมันเนี่ยอ๋อเนี่ยแบบเราจีทาร์เลยสักจีอ๋อเซนชื่ออะไรมางานจะงานไม่ได้เด็กกูอะไรมางานจะไม่ได้เด็กพี่รอดีฮะเซนอะไรนอกไปสักงานไม่ได้จีทาร์เลยเด็กไอ้นอกไปนอกจีอ๋อไม่ใช่ที่อะไรโอ้เปลี่ยนจีได้โอ้ไม่ดียูจูโอ้มันนี่อะฮะเลยที่จะแบบเปลี่ยนอะไรโอ้ไม่ Friday เนี่ยอาวารีเซนายมาดีมาสังอาเมเนจีเอ๋เนาะเซนายมาดีมาสังอาเมเนดีแบบโฟมาเซนายน่าวไปงูงาจะกูเมเนปีนี้สัตว์นายอยู่งาจะเชื่อเมเนสัตว์นายอะดีแบบยาววายวิสุรอสัตว์นายน่าวไปงูสัตว์นายเนี่ยตัวนายจะบ่อาจจะเนี่ยโกมันเนี่ยที่เราไม่จีอ่ะวะเนาะหลายจีนะมันเนี่ยอาสุกเลยอ่ะพูดว่าท่านนายต้องจะต้องมันเนี่ยดีปะกันท่านนายกวยสุมันเนี่ยต้องนายกวยจ่อเราดูยูจูจีเอปงันสีดีผิวยาวเนี่ยไปดาวเสาจีวายปงันสีอาสุดีปะเส้นยาวฟงรอมาเช็คเราเรียบอินฟินิตพี่ว่ารู้สินะโอปุที่โอ้โหเลยอ่ะจะมาเล่าๆกันเนี่ยไก่เนี่ยฟงเลยน่าท้องเนี่ยสักเช้าเรากันเนี่ยไก่เนี่ยฟงเลยเก้วิดีโอเราก็ได้อ่ะทีนี้มันเนี่ยตัวได้จะพูดแต่เปล่าว่าเลยใช่